အဲ့တော့အဲ့ဒီဆရာတော်ကြီးတွေကိုကောင်းသူအဲ့ဒီဆရာတော်တွေကိုတော့နှိပ်စက်တာတွေပါညာလောက်တာရှိလိုက်ထောင်းထဲမှာလေထောင်ထဲမှာတော့မရှိဘူးဒါပေမဲ့သူတို့အဲ့ဒီဖမ်းကာဆမှာတော့သူတို့တကယ်ကြီးဟိုရိုက်တာနဲ့တော့မဟုတ်ပေါ့ဘုတ်ခုတော့ရှိအောင်လူနဲ့မတူဘူးပေါ့ဆရာတော်ကြီးဆိုတာတစ်သက်လုံးသူကငယ်ငယ်လေးတည်းကဟိုသာသနာပါဝင်နော်ပြီးတော့ကြီးတဲ့အခါမှာလည်းသူပရိယတ်တီသူ့ရဲ့အနေနဲ့နေခဲ့တဲ့လူတွေဆိုတော့လူနေမှုထိုင်မှုနဲ့တော့ဝေးတာပေါ့กว่าတော့ဆိုတော့ဒီလူရိုးရိုးတယောက်တောင်မှထောင်ထဲရောက်ပြီဆိုလို့ရှိရင် तू ကဘာမှမသိတဲ့ကဘာကြီးကိုရောက်သွားတယ်လို့မျိုးဖြစ်တာပေါ့ဆိုတော့ဘုန်းကြီးတွေအတွက်မှာအပူဆိုးတာပေါ့ဥပမာလို့ရှင်ရှင်ပြရဲဒီအိမ်သာတက်တဲ့နေရာမှာဆိုတော့ဘလိုမျိုးသူတို့တွေးခေါ်နေလို့လည်းမရှိဘူးဟိုလူတွေကမဆယ်ယောက်ဒီမင်းချင်းဆိုင်ကြီးအိမ်သာတက်ရတယ်ဆိုတော့ပြီးတော့သူချိန်လုံးသိထားတာအိမ်သာတက်တယ်ဆိုတာကဘလိုခေါ်မလဲဒါလူမမြင်အောင်ကိုယ့်ရဲ့ဒီကိစ္စကိုရှင်းရင်းရအောင်အေးပေါ့ဆိုတော့အဲ့ဒီမှာအဲ့လိုမဟုတ်ဘူးဟိုတောင်းတောင်းအကုန်မြင်နေရတောင်းတောင်းမြင်နေရဆိုတော့သူ့ဖုန်းကြီးကိုယ်ရင်နေလို့ရှင်သူတို့ပြဿနာပေါ့တော်တော်ရှက်တာပေါ့ရှက်တာပေါ့ဆိုတော့အဲ့ပြဿနာကြီးကဒုက္ခရောက်ဘူးအဲ့တော့ဆိုတော့ကျမ်းမာရေးကထိခိုက်တာပေါ့ဆိုတော့ဒါတွေကြတော့ဘလို့ခေါ်လို့ဆိုတော့သူတို့တမင်နှက်ဆက်တာလို့ပြောလို့ရတာပေါ့ဒါရိုက်တာမဟုတ်ဘူးဒါပေမဲ့လူတောက်ကအဲ့ချက်တရားတွေကိုချက်တရားဟိုတစ်ချက်လုံးတွေဒီအချက်တရားကိုထိန်းတဲ့လူတွေကအဲ့မှာကိုယ့်ရဲ့ဟိုဘလူးကောမဲလက်တော်ပြဿနာကိုဘလူးရှင်းရမယ်ဆိုရင်ပြဿနာကောင်းမှုဝင်လာဆိုအဲ့ကမှာဘလူးကောမဲပြောလို့တော့မတတ်ဘူးပေါ့ဟုတ်ကဒါဆိုရင်ဒီထောင်ထဲမှာဟိရုဥဒ္ဓဘတ်တရားတွေအားနည်းအောင်တယောက်နဲ့တယောက်အချက်တရားတွေအားနည်းအောင်ဆိုပြီးတယောက်နဲ့တယောက်ဒါကတော့သူတို့တမင်လုံးတူတမင်လုံးတူလို့ဖြစ်နေအောင်လုံးတူထောင်ထောင်ဟိုထောင်ထဲမှာအိမ်သာဆိုပြီးတတ်တတ်လည်းမရှိဘူးပေါ့မရှိဘူးအိမ်သာရှိတယ်လေဟိုအကာမရှိဆိုတော့အိမ်သာဆိုတာဘာလို့ဘယ်လိုမျိုးလုပ်ထားအိမ်သာဆိုတာဘယ်လိုပြောရမလဲဆိုတော့ तू က10ရောက်ထိုင်လို့ရတဲ့ဟာရှိတယ်ဆိုအလယ်မှာလူတွေရောက်ဘူး तू ကလမ်းလျှောက်တာပေါ့လမ်းလျှောက်တာမရှိလမ်းလျှောက်လို့ရတဲ့နေရာပေါ့ဆိုတော့ထိုင်လိုက်အခန်းထဲမှာပဲလားအခန်းထဲမှာပဲလားအိမ်သာအခန်းထဲမှာအခန်းထဲမှာဟိုထောင်ရဲ့ထုံးစံကညအိတ်ဆောင်ပိတ်မှာအဆောင်ထဲမှာဘွားဝင်ရှိတယ်ဩဆိုတော့အပြင်မှာတစ်နေလုံးနေရာမျိုးမှာကျတော့အပြင်မှာသွားကြရအောင်ဆိုတော့အဲ့ဒီအချိန်မှာတချို့လူတွေရှက်တဲ့အခါကျတော့မသွားကြအဲ့ပြဿနာဘာဖြစ်လဲဆိုတော့တတိတော်တီးတလောက်ဆိုဆရာတော်ကြီးကဒီဘုဇုံတော်မှာရှိတဲ့ရခိုင်လူမျိုးဆရာတော်တစ်ပါးရှိတယ်ပြီးတော့နာမည်တော့မေ့နေအဲ့ဒီအကြောင်းမှာဆရာတော်ကြီးဆိုရင် तू ကဒီဟိုလိတ်ကောင်းလူမျိုးယောဂါမျိုးရှိတယ်ပေါ့ရှိတဲ့ခါကျတော့ तू အဲ့လေကောင်းယောဂါမျိုးကနေ့စဉ်ဝမ်းမမှန်သွားရတဲ့ဟာမျိုးအေးပေါ့ဆိုအဲ့လိုမသွားဘဲနဲ့ तू အဲ့ခုနအချက်ကြောင့် तू အောင့်တာချောက်သွားတဲ့ခါကျတော့ဘာပဲလို့ကတွေးဝန်းသွားတဲ့အထိပါဖြစ်တာဩဆိုတော့ဟိုပြန်ကြည့်လိုက်လို့ဆိုရှင်သူတို့ကတော့ဟာသူလုတ်ပြေးထားတာပဲဟောသွားပေါ့ဒါပေမဲ့ခုနအချက်တရားရှိတဲ့လူတို့ကပြက်ပြက်တနာအေးပေါ့ဆိုတော့နောက်တော့ဒါကဘုန်းကြီးပြန်ဆိုတော့ထောင်ထဲမှာဘုန်းကြီးရောလူရောဘာမှဟိုမကွဲတဲ့ဟာမျိုးမဟုတ်ဘူးနာမည်ခေါ်တာကဟိုလူနာမည်ခေါ်တာဟုတ်ဥပမာဆိုမလို့ဥပမာဆိုလို့ရှိရင်ဟိုဆရာတော်ကြီးဆိုလို့ရှိရင်တာဂိတဆရာတော်ကြီးဆိုလို့ရှိရင်သူ့နာမည်ကဆရာတော်ကြီးဘွယ်ကဥင္ဒိတာဒါပေမဲ့ခေါ်တာကသူ့ရဲ့လူနာမည်ကအောင်မြိုင်ခေါ်တယ်အောင်မြိုင်ဆိုလို့ရှိရင်ကို့အဖေလောက်ရွယ်ရှိတာကဘုန်းကြီးကဘာမှမတွေ့ဘူးဩဒီသဘောခေါ်တဲ့ကကျတော့လူတွေရဲ့ဘယ်လိုခေါ်မလဲဟိုမွေးရပါအခွင့်ရေးပေါ့အဲ့ဒါကိုလုံးဝဟိုအဆင့်အတန်းမရှိတဲ့နေရာဟုတ်ကောင်သူဒီအခုဆိုလို့ရှိရင်ဒီတော့ကတော့ဆရာတော်ကြီးတွေကိုဖမ်းတာပေါ့လေအခုကကြတော့တန်ခါငယ်တွေဖမ်းတော့ဒီတန်ခါငယ်တွေအနေနဲ့လောလောဆယ်ထောင်ထဲထဲမှာဘယ်လိုများဖြစ်ပျက်နေမယ်အလိမ့်မယ်လို့ကောင်သူအနေနဲ့ထင်တယ်ဘယ်လိုမျိုးစိတ်ပူမိလဲထောင်ထဲမှာဒီတော့စိတ်ပူတယ်ပြီးတော့အဲ့လိုတန်ခါငယ်တွေဒီပြီးကြတဲ့ရေးခင်းမှာတွေ့လိုက်တော့သူတို့ခုထောင်ကြကြတယ်ပေါ့ထောင်ကြဆိုတော့ဒီတော့ဘာသွားမလဲတော့ပြီးတော့မျက်မြင်ကိုယ်တွေ့ကြရတဲ့ကိုရင်လေးတစ်ပါးရှိတယ်သူကအဲ့တူတူငယ်တယ်ပြီးတော့ဘွဲ့နံပြော်ပြီးတော့မှတ်ပြီးတော့ကြာသူကပြီးတော့ဒီလောက်မေရီဒီကြောင်းอ่ะရန်ငင်းမေရီဒီကြောင်းอ่ะကြာသူကငငယ်လေးတွေကသူကကိုရင်စီးလာပြီးတော့ဆိုတော့သူကအရန်ကြောက်ဒီထောင်ရဲ့ခုနကပြီးတော့ပြောရတယ်ထောင်ရဲ့အတွေ့အကြုံကသူကအရန်ကြောက်တာကြောက်တဲ့အခါကျတော့အမြင်လို့သူကကြောက်နံသူကကြောက်နံခုနကလိုမျိုးပေါ့လေဟိုရှက်စရာတရားတွေမလို့သူကချုပ်ပြီးရဆိုတော့နောက်ဆုံးတော့သူစိတ်ဖောက်သွားတယ်ကိုယူသွားတော့ပြောရတော့စိတ်ပုံမှန်မဟုတ်တော့ပုံမှန်မဟုတ်တော့ဘူးအဲ့လိုပုံမှန်မဟုတ်တော့ဘူးလူတို့ဒီထောင်ဝန်ထမ်းတွေကိုလည်းပြောတယ်ထောင်ဆေးဝင်တွေလည်းပြ
但都说八六来了说，哎，一路的给他给出去，哎，这下过我的银行，我银行就变臭皮水沟来，哪边刚断？我那路路写的 MC 的嘛，带我过来的说，那么大刚完来的，哎。过把过调回来说，过把过过担心有过老老难熬，另外方面，过啊天嘛变嘛哎路没有没有，都老亏我们些呀，所以哎嘛都啊有多少，不不说了，老多。我他雇员高那哈，我们雇员那是吧？的来把带过来去的呀，的雇那么大么高那路，那石油吧，现在啊看我退了，说我妈家里的的湖南的接纳的啊，我这样有多少路？哦，哎，这退来这卡就说不所有都啊，哎，都便宜都，你人家都送过来的，电脑都不抓的，超难。哦，哎，有干的呗。对嘛？所以说。อะไรอุ้มยินหาได้ก็จะรู้กูขามากูขามาจะรู้กูสู้ละไอ้ยินตรงแทบปูปูวิสู้ไหนเนี่ยฮะดิอ่ะเปลี่ยนมาเรามาแล้วเนี่ยก็มาพวกนี้ว่าอูอูเป๊ะเป๊ะเสียเสียย้ายเนี่ยนี่เลยนั่นไงมาท่องเนี่ยปูปูปูตัวนี้เปลี่ยนออกมาเนี่ยกูสู้หัวเสียเออจะน้าไปมาดูตัวลูกเชียร์เราต้องมองลูกเปล่าลูกเชียร์ตัวลูกไหนเนี่ยนี่อย่างนี้อ๋อสรุปไอ้ด้านส่วนตัวเราเรียกสูงยังไงนี่ท่าวะเนาะท่านี้เนี่ยมันนี่ก็สูงยังไงเลยอะเป็นบลูคอมเลยนั่งยังยี่ต่อมานั่งยังยี่เนี่ยจ่ายได้ดูมันทำยังเทมาที่มาเรียนงานรู้ตะโคจะบูรุษปูวิเส้นทางนั่งยังไงอะที่นั่งยังต่อมานั่งยังต่อมาที่ที่หน้าบ้านเลยเทมาหน้าบ้านเลยเทมาที่ดูเลยอะเบี้ยงานเนี่ยเบี้ยงหุ้นเนี่ยจ่ายได้รู้รู้มาเรียนหุ้นเนี่ยจ่ายรู้ดูด้านหุ้นเนี่ยจ่ายเป็นมาเราสูตรเนี่ยดูเลยอะท่องได้ไหมลูกชิ้นอะไรลูกยาอ๋อไม่ใช่ไม่ใช่แล้วแต่ทุลูกยาเลยอืมแต่ไม่ใช่นั่นไงที่มาในจานลูกชิ้นดูว่าลิ้นจะแต่ปูวิโรสูเลยสิ่งโอ้ดีว่าบ่ดีคริมินัลลูกคนดียาสูดายาสูดาดีแต่ว่าสูเลยนี่ทำอยู่อะไรดูว่ายาสูดาดีมาเห็นเช็คคุณโอ้ข้อเช็คคุณสิจะไม่ในบ้านเดียวแต่ไม่ไงที่มาเดียวเนี่ยลงมาสวยเนาะอะไรจะเป็นอะไรจีเจดีอยู่อะไรตัวอะไรนี่ดูว่าจีเจยงมีเพื่อคนนี้เนี่ยเล่าบ่เนาะอ๋อสรุปแล้วดีน้าพ่อน้าวัดเลยทั้งหมดเลยดีนั่นเองนะมาเรียจีเจฟินิกคันเนี่ยเลยนะท่านี่เรียกมาบีมาอ๋อเนาะใช่ไหมอ๋อแล้วกองทุนนี่เนี่ยโหท่านวันจะด้วยอะไรด้วยจงเลยบริวารพี่นั่นเลยอะไรเนี่ยเนี่ยบอกเปล่าท่านวันจะด้วยอะไรวิวรู้ว่าลูกคนนั้นส่วนสี่เอ็ดกูท่านวันจะจะเจอด้วยอะไรอืมด้วยอะไรก็จะรู้กูจะได้มาวิวตัวปรมาจารย์จ้าละวิวได้มางานอะไรเลยกันวะจ้าจ้ารู้วิวรู้เลยงานได้มาชี้เจอดูเลยว่าตัวจะต้องท่องจำไปด้วยสายเชียงจันทร์เชียงจันทร์รู้เลยเดี๋ยวไปย้อนลงมาดูยาววิวรู้งานอะไรกันดูเลยไปดูยาสุดท้ายวิวตัวเราเองเองยังลาดูยาดูเลยแล้วตัวเราทัดทัดสิ่งขโมยตัวเราเลยต้องน่าบุกออกมาเลยมันเนี่ยใช้อาศัยลาบีไอ้มาสายดิแดนซีสิใครจะดูเรื่องเนี่ยไปดูว่าลูกชายเลยชี้จ้าวสุดท้ายตัวตัวจริงเลยสังเกตไม่ไปชี้เลยแต่ไม่ใช่มาอยู่ตั้งแต่ก็ผมเนี่ยกูเล่ามาเสร็จเล่ามาเราช้าแล้วอะไรมาสกัดเดียวจ้าเราดูอยู่ว่าเรื่องดูดีอู้ปีรู้สิ่งปีเลยบ่สุดท้ายดีใจมาบ้ามาอยู่กันไหนมาอู้นั่งยังไงจะอยู่กันเราเดียวจ้าเราบ่เลยเห็นมาไปนี่ตัดเห็นไปปีอยู่สุดท้ายแต่ตัดเห็นเราเทมาชี้เจอดูดีก็การเราตะเก้ลูกผมเนี่ยอาเสียหูกันบ่ตื่นสุดแล้วก็ที่ radio ตื่นสายรู้ว่าป่าตื่นนี่แหละผมจะที่นั่งยังยี่ลูกชายมุดตื่นนี่บ่อมาถึงแก่ๆลงยาพี่มากูรู้อยู่บ่เลยยินเนี่ยจ้าเนี่ยดูเลยอ่ะคุณน่ะปีกันเลยที่เทเดมาเย็กเทเดมาเย็กลงอยู่จ้าเลยส่วนฮะตรงมาอาอาดีสิบีพี่คนงานรู้เยอะบ่เลยพี่มาชีวาดีละงานรู้ไอ้ดูดีชีวาดีละสุดเลยฮะบ่ส่วนอะไรก็วิโรจน์เนี่ยวิโรจน์เลยจงกูเรียนจงเงียดเอาอือลูกคนนั้นถ้าวันตาเสียอุ้มอะไรวิโรจน์กูจงเงี้ยเลยฮะคือวิวเยอะจังเลยประมาณไหนประมาณไหนอ่ะประมาณนั้นนี่ได้ดูเลยอ่ะแต่จริงๆสูรุ่งสิปวดหูเลยเนี่ยส่วนวิวจงเงี้ยแต่จริงๆโอ้ต้องการเราจงเงี้ยส่วนที่อินเสียมาเลยแต่จริงๆดูตอนนี้ย้ายชีอ่ะไอ้แม่ไอ้พี่มาลูกสาวมุดคู่จงจ้าลูกปีที่พี่อะไรทำเนี่ยคุณน่ารู้แต่จริงๆดูบ่ดูบ่ก็เชื่อจ้าอะไรทำเนี่ยมาดูพี่อ่ะเท่าไหร่มาดีนั่งไงพี่มาลูกสาวนี่เลยส่วนการผู้ชีวิตสูรุ่งสิอะไรเท่าไหร่ดูดีกว่ากันอ่างารู้ด้วยงารู้เยอะกว่าที่สี่เลยอ๋องารู้ยังตั้งเงินที่สี่เลยรู้ว่าเสร็จแล้วมึงจะอะไรงารู้ไหนกันด้วยเอาไปส่วนอะไรอยู่ว่าแต่ยากเราอ่ะยากเราเลย